ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུ། ཏེ་ནེ་ང་ཏང་ཐུགས་རྗེ་ཆེན་པོའི་བསྟོད་པ་སྤོ་བསྟོད་ཏེ་ནེ་ང་ཏང་མདང་ནེ་ཏེ་ཀ་ནེ་གྲོས་ཐུག་ཏེ་ཞུ་ཞུ། ཏེ་ནེ་དེ་རིང་ངི་ང་ཏང་ཞུ་ཅེས་སི་མཚམས་པོ་ཏེ་ནེ་ངའི་ཡི་གེ་ཐོག་ཀ་ཉེ་ཞ་ཕུལ་ཏེ་ཡོད། ཀ་བོ་ང་ཏང་རྟག་ཏུ་བདེ་བའི་འབྱུང་གནས་རྒ་ནད་སེལ་བ་པོ། སུམ་མཐར་མཛད་ཅིང་མཁའ་སྤྱོད་སྤྱོད་ལ་སྟོན་པ་པོ། ལུས་ཅན་མཆོག་སྟེ་བདུད་དཔུང་འཁྲུགས་ལས་རྒྱལ་བ་པོ་ཞུ་ཁན་ནི་ཏེ་ཚིག་གསུམ་པོའི་ཀ་ཞུ་ཞུ། ཏེ་ནེ་ང་ཏང་རྟག་ཏུ་བདེ་བའི་འབྱུང་གནས་རྒ་ནད་སེལ་བ་པོ་ཞུ་སེ་དུག། ད་ང་ཏང་རྟག་ཏུ་བདེ་བའི་འབྱུང་གནས་ཞུ་ཅིག་དང་མཉམ་པོ་ད་དང་ནེ་ཅི་དང་ནེ་ང་ཏང་ཐུགས་རྗེ་ཆེན་པོས་ཏེ་ནེ་ང་ཏང་སྐུའི་རྒྱན་ཆ་དང་ཏེ་ན་ཙོགས་ས་ཏེ་ནེ་སྐུ་རྣམས་སུ་ཡོད་ཁན་ནི་ཏེ་ནེ་ཀ་ཟུག་ན་བཟའ་དང་རྒྱན་ཆ་དང་ཞལ་གདོང་དང་སྤྱན་མིག་དང་ད་ཏེ་ཚང་མ་ལ་ཏེ་ནེ་ཕྱག་དང་ད་ཏེ་ཚང་མ་ལ་ང་ཏང་ཏེ་དང་འབྲེལ་ལོ་ཐོག་ནེ་ཐུགས་རྗེ་ཆེན་པོ་ང་ཏང་བསྟོད་པ་ཕུལ་ཏེ་ན་ཞུ། ད་དེ་རིང་ཏེ་ཀ་ནེ་ང་ཏང་སྤྱི་བཏང་ད་རུང་ཨི་ཡོག་ག་ང་ཏང་ཞབས་སེ་ཀ་རྣམས་སེ་ཡོད་ཁན་ནི་ཏེ་དང་ཏེ་བོ་ནང་བསྟོད་པ་ལེབ་བ་ནོག། ཏེ་དང་འབྲེལ་ལོ་ཐོག་ནེ་ཏེ་ནེ་འོ་ཏེ་ཚང་མ་ལེབ་བ་ནོག་བ་ལ། ད་དེ་རིང་གཙོ་བོ་དེ་ང་ཏང་ཏེ་ཟུག་ཞིག་ཀ་ནེ་བསྟོད་པ་ནོག་ཅི་ང་ཏང་ཁོང་རྒྱན་ཆ་དང་ཏེ་ཟུག་དང་འབྲེལ་ལོ་ཐོག་ནེ་མ་ཡིན་པ་ཅི་ཁོང་ནང་ཏེ་ནེ་ཐུགས་ལ་ཡོད་ཁན་ནི་ཐུགས་ལ་ཡོད་པ་ནི་རྟོགས་པའི་ཡོན་ཏན་དང་འབྲེལ་ལོ་ཐོག་ནེ་ཞུ་དགོས་ས། ད་ཀ་ཟུག་ཞུ་ན་འོ་ད་ཏེ་ཟུག་ཅིག་དང་འབྲེལ་ལོ་ཐོག་ནེ་ནོག་ལ་ཤོད་པ། ད་ཏེ་བོ་ཀ་རྟག་ཏུ་བདེ་བའི་འབྱུང་གནས་རྒ་ནད་སེལ་བ་པོ་ཞུ་སེ་དུག། ད་རྟག་ཏུ་བདེ་བའི་འབྱུང་གནས་པོ་ད་གོ་མ་ང་ན་རྟག་ཏུ་བདེ་བའི་འབྱུང་གནས་ཟེར། རྟག་ཏུ་བདེ་བའི་འབྱུང་གནས་ཤིག་ནོག་ཟེར། དུས་རྟག་ཏུ་ཏེ་ནེ་ང་ཏང་ཨ་ལེ་ཏེ་ནེ་འགྱུར་བ་མེད་པ་བདེ་བའི་འབྱུང་གནས་པོ་ཅི་ནོག་ཞུ་ན་ཏེ་ནེ་ཐར་པ་དང་ཐམས་ཅད་མཁྱེན་པ་ཡིན་ནོག། ང་ཏང་སངས་རྒྱས་ཀྱི་གོ་འཕང་རིན་པོ་ཆེ་དང་ཐར་པ། ཏེ་ནེ་ཏེ་བོ་ཅི་ནོག་ཞུ་ན་དུས་རྟག་ཏུ་བདེ་བའི་འབྱུང་གནས་པོ་བདེན་པའི་བདེ་བའི་འབྱུང་གནས། ཏེ་ནེ་བདེ་བ་མཐར་ཐུག་པ་ཏེ་ནེ་ང་ཏང་དོན་དམ་པའི་བདེ་བ་ཞུ་ན་ཏེ་ནེ་ང་ཏང་ཐར་པའི་བདེ་བ་འོ་ཁྱེད་ཏེ་ན་དོན་དམ་པའི་བདེ་བ་བདེན་པའི་བདེ་བ་མཐར་ཐུག་པ་འབྱུང་གནས་པོ་ཅི་ནོག་སུ་ནོག་ཞུ་ན་ཀ་ནོག་ཞུ་ན་ཏེ་ནེ་ཐར་པ་དང་ཐམས་ཅད་མཁྱེན་པ་ཡིན་ནོག། ཏེ་སྐྱོད་པ་ས་ན་རྟག་ཏུ་བདེ་བའི་འབྱུང་གནས་ཞུ་དུས་དོ། ཏེ་འབྱུང་གནས་པོ་ཁྱེད་ཏེ་ན་ཏེ་ནེ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཡིན་ནོག། ཏེ་ཡིན་པ་སང་ཐུགས་རྗེ་ཆེན་པོས་ཉེ་རང་ངེས། འགྲོ་བ་སྡུག་བསྔལ་རྣམས་གཏན་གྱི་ཏེ་ནེ་ང་ཏང་སྡུག་བསྔལ་ཚང་མ་སྤངས་ཏེ་གཏན་གྱི་བདེ་བ་ཐར་པ་དང་ཐམས་ཅད་མཁྱེན་པའི་ལམ་ཁྲིད་ད་མཛད་དུ། ཐར་པ་དང་ཐམས་ཅད་མཁྱེན་པའི་ལ་ཨ་ཟུག་གོ་འཕང་ཁྲིད་ད་མཛད་དུ། དུས་རྟག་ཏུ་བདེ་བའི་འབྱུང་གནས་ལ་ཉེ་རང་ཁྲིད་ད་མཛད་དུ། ཏེ་ཁྲིད་ད་མཛད་མཁན་པོ་སུ་ནོག་ཟེར་ན་འཕགས་པ་ཐུགས་རྗེ་ཆེན་པོ་ཉེ་རང་བཞུགས་སེ་དུག། ཉེ་རང་ང་ཅག་ཐུགས་བརྩེ་བ་ཆེན་པོའི་སྒོ་ནས་ཏེ་ཟུག་གི་ཁྲིད་ད་མཛད་དུ་ཞུ་ཅིག་དང་རྟག་ཏུ་བདེ་བའི་འབྱུང་གནས་རྒ་ནད་སེལ་བ་པོ། ད་རུང་ཏེ་མ་ཚད་ཞུས་ཏེ་ན། ད་རུང་ཏེ་མ་ཚད་རྒ་ནད་སེལ་བ་པོ་ཞུ་དང་ང་ཏང་ང་ཐོག་མ་མེད་པ་ནེ་ཏེ་ནེ་ཉོན་མོངས་ཀྱི་དབང་གིས་ང་ཏང་པ་ཁོ་རང་ང་ཏང་ཅི་ཞུ་ཅེ་ན་ང་ཏང་ཁམས་གསུམ་འཁོར་བ་ང་ཏང་འཁྱམས་སེ་ཏེ་ནེ་ང་ཏང་འདུག་སེ་ཏེ་ཟུག་ང་ཏང་སྐྱེ་རྒ་ན་འཆི་སེ་སྡུག་བསྔལ་ཙོགས་ཏེ་ཙོགས་སེ་ང་ཏང་སྡུག་བསྔལ་མང་པོ་མྱོང་ངེ་ཞིག་དང་ཡོད། ཏེ་ན་མ་ཚད་ཏེ་ནེ་ང་ཏང་རྒ་ནད་ཞུས་སེ་དོ་ཙོ་སྐྱེ་བའི་སྡུག་བསྔལ་དང་རྒ་བའི་སྡུག་བསྔལ་དང་ན་བའི་སྡུག་བསྔལ་ཟེར་ཏེ་མི་ལ་ཡིན་ན་ཏེ་ཟུག་གི་རྒྱ་ཏེ་ན་ཙོགས་དཔེ་མཚོན་ཅིག་ཏེ་ཀ་ནེ་ནད་རྒ་ནད་ཟེར་དུ་རྒ་བའི་ནད། ཏེ་ནེ་ང་ཏང་རྒད་པོ་ཆེ་བའི་ནད་ཞུ་ཅོ། འོ་ད་རྒ་བའི་ནད་དང་ཏེ་ཚང་མའང་ཏེ་ནེ་ཉེ་རང་སེལ་ལ་མཛད་དུ། ཏེ་ནེ་ཉེ་རང་ཅི་ལྟར་ནི་ང་ཅག་ཐར་པ་དང་ཐམས་ཅད་མཁྱེན་པའི་ལམ་ཁྲིད་ད་མཛད་དེ་དུས་རྟག་ཏུ་བདེ་བའི་འབྱུང་གནས་ལ་ཉེ་རང་ཁྲིད་ད་མཛད་དུ། ཏེ་ཁྲིད་པ་པོ་ཏེ་ཨེ་ནི་ཐུགས་རྗེ་ཆེན་པོ་ཉེ་རང་བཞུགས་སེ་དུག་ཞུ་ཅིག་དང་རྟག་ཏུ་བདེ་བའི་འབྱུང་གནས། རྒ་ནད་སེལ་བ་པོ་ལན་ཏེ་མ་ཚད་ཏེ་ནེ་ལུས་ཅན་མཐའ་དག་ཏེ་ནེ་འགྲོ་བ་མཐའ་དག་ཏེ་ནེ་ཐོག་མ་མེད་པ་ནེ་ཏེ་ནེ་ང་ཏང་སྡིག་པ་མི་དགེ་བ་ཉོན་མོངས་པའི་དབང་དུ་སོང་སྟེ་ཏེ་ནེ་ང་ཏང་དུས་རྟག་ཏུ་ཁམས་གསུམ་འཁོར་བ་འཁྱམས། མ་ཚད་ཏེ་ནེ་སྐྱེ་རྒ་ན་འཆི་སྡུག་བསྔལ་ལ་སོགས་པ་མང་པོ་ཨ་ཟུག་མྱོང་ངེ་ཞིག་དང་ཡོང་དུག། མ་ཚད་ཏེ་ནང་ནེ་ཡོང་དུག། ཏེ་ཀ་དཔེ་ཅིག་ག་ཏེ་ནེ་རྒ་བའི་ནད་ལ་སོགས་པའི་སྡུག་བསྔལ་ཞུ་ཚུལ་དུ་རྒ་ནད་སེལ་བ་པོ་རྒ་བའི་ནད་ལ་སོགས་པའི་སྡུག་བསྔལ་ཏེ་ཚོ་དྲག་པོ་མྱོང་ངེ་ཞིག་དང་དུག། ཏེ་འུ་ནང་གནས་སྐབས་སེལ་ལ་མཛད་མཁན་ཏེ་ཚང་མ་མེད་མཁན་ཅོ་མཛད་མཁན་བོ་སེལ་མཁན་བོའང་ཏེ་ནེ་ཐུགས་རྗེ་ཆེན་པོ་ཉེ་རང་བཞུགས་སེ་དུག་ཞུ་ཅིག་དང་རྟག་ཏུ་བདེ་བའི་འབྱུང་གནས་རྒ་ནད་སེལ་བ་པོ་ཞུ་སེ། ཏེ་ནེ་ཏེ་བོ་སུམ་མཐར་མཛད་ཅིང་ཞུ་ཚུལ་དུ་མཁའ་སྤྱོད་སྤྱོད་ལ་སྟོན་པ་པོ། སུམ་མཐར་མཛད་ཅིང་ཞུ་ཅིག་དང་སུམ་མཐར་ཞུ་ཚུལ་དུ་སུམ་མཐར་ཞུ་ཅིག་དང་གསུམ་པོ་ཁྱེད་ཏེ་ན་ང་ཏང་ངན་སོང་གསུམ་མ་དམྱལ་བ་ཡི་དྭགས་དུད་འགྲོ་གསུམ་མ་ང་ཏང་ངན་སོང་གསུམ་ཞུ་ར་ངན་སོང་གསུམ་གྱི་སྡུག་བསྔལ་ལས་མྱོང་ཡོན་ཅིག་དང་ཡོད་ཀ་ནེ་ཏེ་ནེ་ང་ཏང་སེམས་ཅན་ཀུན་དང་ད་དམྱལ་བའི་སྡུག་བསྔལ་ཡི་དྭགས་ཀྱི་སྡུག་བསྔལ་དུད་འགྲོའི་སྡུག་བསྔལ་ལ་སོགས་པ་དེ་དག་པ་དྲག་པོ་མྱོང་ཡོན་ཅིག་དང་ཡོད་ཀ་ནེ་ཏེ་ནེ་ང་ཏང་འོ་ད་སེམས་ཅན་དེ་དག་དང་དེ་མ་ཚད་དེ་ངན་སོང་གསུམ་མ་སྐྱེ་ཅེས་ཅན་ནི་ཏེ་ནེ་ང་ཏང་སྡིག་པ་མི་དགེ་བའི་རྒྱུ་ལ་སོགས་པ་དེ་དག་ཏེ་ནེ་ང་ཏང་ དེ་དག་བསགས་ཏེ་ཡོད་མཁན་ད་སྟིང་མ་ང་ཏང་སྐྱེ་ཅེས་ཅན་ཡིན་མཁན་དང་དག་ས་སྐྱེ་ནི་ཡོད་སྐྱེ་སྟེ་སྡུག་བསྔལ་མྱོང་ནི་ཡོད་མཁན་དང་དེ་ཚང་མའང་དེ་ནི་ང་ཏང་འོ་ད་དེ་ཚང་མའང་དེ་ནི་དེ་ངན་སོང་གསུམ་གྱི་སྡུག་བསྔལ་དང་སྡུག་བསྔལ་ནས་འབྲལ་བཅུག་མཁན་དང་དེ་ནི་སྟིང་ན་ང་ཏང་དེ་རུ་སྐྱེ་ཅེས་ཅན་ནི་སྡུག་བསྔལ་གྱི་རྒྱུ་དེ་དག་ང་ཏང་སྡིག་པ་མི་དགེ་བ་ཚང་མ་དེ་ནི་ང་ཏང་ཡོད་མཁན་ནི་དེ་སེམས་ཅན་ནུ་ནང་དེ་ངན་སོང་གསུམ་གྱི་སྡུག་བསྔལ་དང་དེ་ནི་ཐར་བཅུག་ག་མཛད་འདུག། ཐར་བཅུག་ག་མཛད་འདུག་མཛད་ཚུལ་བོ་ཁོང་ཆོས་བསྟན་ཏེ་ལམ་དྲང་པོ་བསྟན་ཏེ་ཐུགས་བརྩེ་བའི་སྒོ་ནས་ཆོས་བསྟན་པ་ལ་བརྟེན་ནས་དེ་བོ་ཐར་བཅུག་ག་མཛད་འདུག། དེ་ཐར་བཅུག་ག་མཛད་མཁན་བོ་སུ་བཞུགས་ཏེ་འདུག་ཞུ་ན་ཐུགས་རྗེ་ཆེན་པོ་ཉེ་རང་བཞུགས་ཏེ་འདུག། གསུམ་ཐར་མཛད་ཅིང་མཁའ་སྤྱོད་སྤྱོད་གསུམ་ཐར་མཛད་ཅིང་ད་དེ་མཛད་སྟངས་བོ་དེ་ཅི་ཞུ་ཅེ་ན་ང་ཏང་ངན་སོང་གསུམ་གྱི་སྡུག་བསྔལ་ལ་སོགས་པ་དེ་དག་དེ་སྡུག་བསྔལ་ལ་ངན་སོང་གསུམ་ལ་སྐྱེས་ཏེ་ཡོད་མཁན་ནི་དེ་ནི་སེམས་ཅན་དེ་དག་དང་ཕྱིས་སུ་དེ་ནི་སྟིང་ན་དེ་ནི་སྐྱེ་བ་སྟིང་མ་ངན་སོང་གསུམ་ལ་སྐྱེ་ཅེས་ཅན་ནི་དེ་ནི་ང་ཏང་འགྲོ་བ་སེམས་ཅན་ག་ཟུག་ཅན་ནི་དེ་ཚང་མ་ངན་སོང་གསུམ་གྱི་སྡུག་བསྔལ་དང་དེ་ནི་ཐར་བཅུག་ག་མཛད་འདུག། དེ་ཐར་ཚུལ་བོ་ཐར་བཅུག་ག་མཛད་སྟངས་བོ་ག་ཟུག་ཞུ་ན་ཁོང་ཆོས་བསྟན་ཏེ་སྤྲུལ་པ་སྣ་ཚོགས་པ་བསྟན་ཏེ་སྤྲུལ་པ་ཁོང་སྤྲུལ་པ་བསྟན་ན་མཛད་དེ་ཧ་ལ་སྤྲུལ་པ་བསྟན་ན་མཛད་དེ་ཆོས་བསྟན་ཅེས་ཆོས་བསྟན་དེ་སྣ་ཚོགས་ས་ཅི་ཞིག་ཡིན་ན་སྤྲུལ་པ་མཛད་དེ་འགྲོ་བ་སེམས་ཅན་གྱི་རང་རང་རེ་བ་སྐོང་བ་མཛད་དེ་ཐར་བཅུག་ག་མཛད་འདུག་ཞུ་དུ་གསུམ་ཐར་མཛད་ཅིང་མཁའ་སྤྱོད་སྤྱོད་པ་སྟོན་པ་པོ་དེ་མ་ཚད་ཟེར་ན་མཁའ་སྤྱོད་ཞུ་ན་མཁའ་ཁྱབ་ཀྱི་སེམས་ཅན་ཐམས་ཅད་དེ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་དང་མཁའ་སྤྱོད་དེ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཀུན་ལ་དེ་ནི་ང་ཏང་གོ་ནོ་མཁའ་སྤྱོད་ཟེར་ཏེ་ད་དེ་སེམས་ཅན་ཐམས་ཅད་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་སྒྲུབ་ཅེས་སི་ཕིའ་ཡང་དེ་དག་གི་དོན་སྒྲུབ་པ་མཛད་འདུག། དེ་སྒྲུབ་ཅེས་སི་ཕིའ་ཁོང་ངི་དེ་ནི་ཅི་ཨ་ཟུག་མཛད་འདུག་ཞུ་ན་དེ་ནི་ང་ཏང་དེ་ནི་སྤྲུལ་པ་སྣ་ཚོགས་སུ་སྤྱོད་ད་མཛད་དེ་སྤྲུལ་པ་སྣ་ཚོགས་པ་སྟོན་ན་མཛད་དེ་དེ་ནི་ཁོང་ང་ཏང་ཨ་ཟུག་དེ་ཚོགས་སུ་སྤྲུལ་པ་སྣ་ཚོགས་སྟོན་ན་མཛད་དེ་སྟོན་པ་པོ་ཟེར་དུས་མཁའ་སྤྱོད་སྤྱོད་པ་སྟོན་པ་པོ་ཞུ་ཟེར་དུས་དེ་སྤྲུལ་པ་སྣ་ཚོགས་སྟོན་ན་མཛད་དེ་ང་ཏང་དོན་སྒྲུབ་པ་མཛད་འདུག། དཔེར་ན་དེ་ནི་ཐུགས་རྗེ་ཆེན་པོས་ང་ཏང་དེ་ནི་ང་ཏང་སྤྲུལ་པ་སྟོན་སྤྲུལ་པ་སྟོན་ན་མཛད་དེ་དེ་ནི་ཆོས་བསྟན་ཅེས་དང་ཡང་དེ་ནི་ང་ཏང་ཟམ་པ་མེད་ས་སྤྲུལ་པ་སྟོན་ཏེ་ཟམ་པ་ཅོ་ཅེས་དང་གཟིངས་ཆུ་མེད་ས་ཆུ་དང་ཅེས་དང་ད་དེ་ཙོགས་སི་ད་ང་ཏང་སྒོ་སྟོན་ཅེས་ནི་དེ་ནི་ང་ཏང་མང་པོ་ཞིག་འགྲོ་བ་སེམས་ཅན་ཨ་ཟུག་གི་ཀྱང་དེ་ཚང་མ་ཁོང་སྤྲུལ་པ་སྟོན་ན་མཛད་དེ་དེ་ནི་འདུག་སེམས་ཅན་ཀུན་ནི་དེ་ནི་གནས་སྐབས་ཀྱི་སྡུག་བསྔལ་དང་མཐར་ཐུག་གི་སྡུག་བསྔལ་ལུན་སེལ་ལ་མཛད་འདུག། སྤྲུལ་པ་སྣ་ཚོགས་པ་སྤྲུལ་ལ་མཛད་དེ་འོ་ད་དེ་ཙོགས་སི་སྤྲུལ་པ་སྣ་ཚོགས་པ་སྤྱོད་ད་མཛད་དེ་དེ་ནི་ཉེ་རང་ང་ཞ་ལམ་དྲང་པོ་ལ་སོགས་པ་བསྟན་ཅེས་དང་ང་ཞ་དེ་ནི་སྡུག་བསྔལ་ལུན་སེལ་ལ་མཛད་འདུག། དེ་སྤྲུལ་པ་སྣ་ཚོགས་པ་སྟོན་ན་མཛད་མཁན་པོ་ཐུགས་རྗེ་ཆེན་པོ་ཉེ་རང་བཞུགས་ཏེ་འདུག་ཞུ་ཅེས་དང་མཉམ་པོ་གསུམ་ཐར་མཛད་ཅིང་མཁའ་སྤྱོད་སྤྱོད་པ་སྟོན་པ་པོ་ཞུས་ཏེ་ན། ཀླུ་ཆེན་མཆོག་དེ་བདུད་དཔུང་འཁྲུགས་ལས་རྒྱལ་བ་པོ་ཞུས་ཏེ་དེའི་སྟེང་ན་ཀླུ་ཆེན་མཆོག་དེ་ཞུ་ཅེས་དང་མཉམ་པོ་ཀླུ་ཆེན་དེ་ནི་མཆོག་ཞུ་ཅེས་དང་མཉམ་པོ་ཅི་དང་རྐང་གཉིས་རྣམས་ཀྱི་མཆོག་དེ་ནི་ཐུབ་པ་སངས་རྒྱས་བཅོམ་ལྡན་འདས་ཞུ་ན་བཅོམ་ལྡན་འདས་རྐང་གཉིས་རྣམས་འོ་ད་ཀླུ་ཆེན་རྣམས་ཀྱི་མཆོག་དེ་ཅི་ནོག་ཞུ་ན་རྐང་གཉིས་རྣམས་ཀྱི་མཆོག་དེ་ནོག། རྐང་གཉིས་རྣམས་ཀྱི་མཆོག་ཅི་ནོག་ཞུ་ན་སངས་རྒྱས་བཅོམ་ལྡན་འདས་བཅོམ་ལྡན་འདས་ཡང་ན་དག་ས་ང་ཏང་འཕགས་པ་ཐུགས་རྗེ་ཆེན་པོ་ཁོང་ང་ཏང་འཇུག་ས་ནོག། ཀླུ་ཆེན་མཆོག་དེ་བདུད་དཔུང་འཁྲུགས་ལས་རྒྱལ་བ་པོ། དེ་ནི་ཀླུ་ཆེན་རྐང་གཉིས་རྣམས་ཀྱི་མཆོག་དེ་ནི་ཐུགས་རྗེ་ཆེན་པོ་ཉེ་རང་ངི་སྤྲུལ་པ་དེ་ནི་དུས་གཅིག་ཏུ་དེ་ནི་གྲངས་ལས་འདས་པ་སྤྲུལ་པ་མང་པོ་སྟན་ན་མཛད་དེ་ཉེ་རང་ཧ་ལེ། དེ་ནི་ཀླུ་ཆེན་རྐང་གཉིས་རྣམས་ཀྱི་མཆོག་ཞུ་དུས་ཀླུ་ཆེན་མཆོག་དེ་ཀླུ་ཆེན་རྐང་གཉིས་རྣམས་ཀྱི་མཆོག་ཐུགས་རྗེ་ཆེན་པོ་ཉེ་རང་ངི་དེ་ནི་སྤྲུལ་པ་དེ་ནི་སྣ་ཚོགས་པ་དེ་ནི་ང་ཏང་སྟན་ན་མཛད་དེ་དེ་ནི་དེ་སྤྲུལ་པ་འོ་ནང་དུས་གཅིག་ཏུ་དེ་ནི་ང་ཏང་ཨ་ཟུག་སྟན་ན་མཛད་འདུག། དེ་ཙོགས་སེ་དུས་གཅིག་ག་དེ་ནི་སྤྲུལ་པ་སྣ་ཚོགས་པ་སྤྲུལ་པ་ཟེར་ཅིག་ད་ང་ཏང་དག་ས་ཡི་དེ་འོ་ཞུ་སེ་མ་ནང་ཇ་དུ་ཅོ་ཅིག་ད་ནི་མི་འདྲ་མི་འདྲ་དང་དེ་ཞུ་མ་ནང་དག་ས་དེ་ཙོགས་སེ་སྤེ་ར་མ་ནོག་ག་ལ། དག་ས་སྤྲུལ་པ་ཞུ་ཅིག་ད་ཁོང་སྤྲུལ་པ་དུ་དེ་སེམས་ཅན་དེ་ནི་ད་ཅི་ཞུ་ག་ཚོ་ཆོས་སྟན་ན་ས་ཆོས་སྟན་ཅེས་གཟིངས་མེད་ས་གཟིངས་ཟམ་པ་མེད་ས་ཟམ་པ་དེ་ནི་ཆུ་མེད་ས་ཆུ་དེ་ཙོགས་སེ་དེ་ནི་སྤྲུལ་པ་སྣ་ཚོགས་པ་ཞུ་ནོག་ག་ལ། དག་ས་དེ་ཟུག་གོ་ཅེས་སུ་ཀྱང་སྤྲུལ་པ་ཟེར་ན་ཡང་ང་ཏང་ཇ་དུ་ཅོ་བ་ནི་དེ་ཙོགས་ཅིག་པོ་གོ་ཅེས་མེད་ཀྱང་རེ་ཇ་དུ་ཅོ་ན་མི་ཡུན་ལྟད་མོ་ལྟན་ཏེ་ལྟད་མོ་ལྟ་ཟེར་ན་དེ་ནི་ཁོང་ནི་དེ་ནི་མ་ནི་ཤིང་ཅིག་ག་དེ་ནི་ཁོང་ནི་མ་ནི་ཇ་དུ་ཙོགས་ཤིག་ཅོ་ཟེར་ན་བ་ལང་བིང་ཅོ་ཙོགས་ཅེས་ཕུར་གོན་ཨ་ཟུག་བིང་ཅོ་ཅེས་མི་འདྲ་མི་འདྲ་ཅོ་ནོག། དེ་ཟུག་སྤེ་ར་མ་ནོག་ག་ལ། དག་ས་ཇ་དུ་ཅོ་རུ་ཟེར་དུ་མ་ནོག། དེ་ནི་ཁོང་སྤྲུལ་པ་སྣ་ཚོགས་པ་དེ་ནི་སྟན་ན་མཛད་འདུག། དེ་ནི་འོ་དེ་ཀླུ་ཆེན་མཆོག་ཐུབ་པ་དག་ས་ཐུགས་རྗེ་ཆེན་པོ་ཉེ་རང་ངི་སྤྲུལ་པ་སྣ་ཚོགས་པ་དེ་ནི་གྲངས་ལས་འདས་པའོ་དུས་གཅིག་ག་སྟན་ཏེ་ཞིང་ཁམས་དུ་མར་དེ་ནི་ཞིང་ཁམས་དེ་ནི་ང་ཏང་འགྲོ་བ་སེམས་ཅན་སྣ་ཚོགས་ཀྱང་ཞིང་ཁམས་མ་མང་པོ་སྐྱེ་བ་དེ་འོ་ན་དེ་ནི་ང་ཏང་འགྲོ་བ་འོ་ན་དེ་ནི་མདོར་ན་དེ་ནི་ཆོས་ཤོད་ཅེས་ལ་བར་དུ་གཅོད་པ་བདུད་ཞུ་ནོག། བདུད་དེ་ནི་དཔུང་མང་པོ་ཡོད་དེ་ན་ང་ཏང་རང་རང་མི་གཅིག་གི་རྒྱུད་ལའང་བདུད་ཀྱི་དཔུང་མང་པོ་རྒྱག། བདུད་ཀྱི་དཔུང་པོ་གཙོ་བོ་དེ་ནི་ཉོན་མོངས་པ་ཚང་མ་ནོག་པ། དེ་བ་ང་ཏང་གཙོ་བོ་ཆགས་སྡང་རྨོངས་གསུམ་ལ་སོགས་པ་དེ་ཟུག་ཡིན་ནོག། དེ་ནི་སྤྲུལ་པ་སྣ་ཚོགས་པ་ སྤྲུལ་ལ་མཛད་དེ་དེ་ནི་ང་ཏང་དེ་བདུད་ཀྱི་དཔུང་ཚང་མ་དེ་ནི་ང་ཏང་བདུད་དི་དཔུང་ངི་བཞག་སྟེ་ང་ཏང་འཁྲུག་པ་ལ་སོགས་པ་དེ་ཟུག་ཡོང་ནོག། དེ་ནི་ང་ཏང་འགྲོ་བ་སེམས་ཅན་རྣམས་དེ་ནི་པད་ཁོ་ན་དེའི་དབང་གིས་དེ་ནི་ང་ཏང་ཉོན་མོངས་པའི་དབང་དུ་སོང་སྟེ་སེམས་མ་སྐྱིད་པ་ཡོང་ཅེས་དང་དེ་ནི་པད་ཁོ་ན་ང་ཏང་ཅི་ཞིག་ཡིན་ནོག་དེ་ཚང་མ་མེད་མཁན་བཅོས་སེ་དེ་ཚང་མས་དེ་ནི་བདུད་དཔུང་ལས་ཕྱོགས་ལས་རྒྱལ་བཅོས་མཛད་དུ་དེ་རྒྱལ་བཅོས་མཛད་མཁན་པོ་ཐུགས་རྗེ་ཆེན་པོ་ཉེ་རང་བཞུགས་སེ་འདུག་ཞུས་ཟེར། ཀླུ་བཙན་མཆོག་དེ་བདུད་དཔུང་འཁྲུག་ལས་རྒྱལ་བ་པོ་ཞུས་ཟེར་ན། འོ་ད་འུ་ཟུག་ཞིག་ཞུ་རུ་ད་ཡི་གེ་མང་པོ་སོང་། ད་ཡི་གེ་མཇུག་མེད་དེ་དེ་མ་ཨ་ཟུག་ཚིག་ཞིག་ཨ་ཟུག་རྒྱལ་སྲས་ཞུན་བསམ་ཡང་དེ་མ་འགྲིག་གི་ཁན་ཙ་བིག་མང་པོ་སོང་། དེ་ནི་ཚང་མ་ལ་ཐུགས་རྗེ་ཆེ་ཇུ་ལེ། དེ་ནི་ཚོད་པོ་ཞུ་ཞིན།